ສະບາຍດີ ສະຫວັດດີຄ່ະ ຍິນດີຕ້ອນຮັບເຂົ້າສູ່ຊ່ອງຢູທູບເຈນນີ້ ລູກເຄິ່ງໄທລາວນະຄະ. ມີຫຼາຍໆຄົນກໍແບບວ່າ ເອີຍ ແບບບໍ່ເຫັນເຈນມາລົງຄລິບຢູທູບດົນແຮງ ແມ່ນ ບໍ່ຄ່ອຍໄດ້ລົງຢູທູບເລີຍ ສ່ວນຫຼາຍກໍຈະເປັນແບບເຮັດຄລິບຜ່ານເພຈເຟສບຸກຈັ່ງຊີ້ຫັ້ນນະ ແລ້ວກະຕິກຕັອກເນາະ. ເອີຍ ແລ້ວບັດນີ້ຫັ້ນນະ ເຈນນະຊິກັບມາເຮັດຢູທູບແລ້ວ ກໍຊິລົງຄອນເທັນ ບໍ່ວ່າຈະເປັນຄລິບສັ້ນ ແລ້ວກະຄລິບຍາວ ເຈນກໍຝາກຕິດຕາມແດ່ເດີ ເຈນນີ້ກັບມາແລ້ວ. ແລ້ວກະມີຫຼາຍໆຄຳຖາມທີ່ຫຼາຍໆຄົນເພິ່ນຄອມເມັນເຂົ້າມາຖາມເຈນຫັ້ນນະວ່າ ຫຼັງຈາກທີ່ແບບວ່າເຈນຮຽນຈົບເນາະ ກໍເກືອບ 2 ປີ 2 ປີໄດ້ແລ້ວ ແລ້ວເຈນເຮັດວຽກຫຍັງ ກໍຄືທຳງານອະໄລນະຄະ. ທຳອີເວັນກັບຄຸນອານະຄະ. ອີເວັນນີ້ກໍຈະເປັນ ໄມ່ໄດ້ເປັນງານປະຈຳນະຄະ ກໍຈະເປັນຟຣີແລນ ກໍຈະຮັບເປັນງານໄປກັບຄຸນອາ ແລ້ວກໍມີເພື່ອນຄຸນອາດ້ວຍທີ່ເປັນອໍແກໄນນະຄະ. ກໍຄື ອັນນີ້ຄືເປັນງານຫຼັກ ອໍ ໄມ່ໃຊ່ ເປັນງານອີກງານໜຶ່ງ ແລະ ງານທີສອງຄືງານຫຼັກໆເລີຍ ເຈນກໍຄືທຳເພຈ ທຳກ່ຽວກັບອອນລາຍນະຄະ ໄມ່ວ່າຈະເປັນເພຈຕິກຕັອກ ແລ້ວກໍຢູທູບນະຄະ ແຕ່ວ່າຫຼັງໆໄມ່ຄ່ອຍໄດ້ລົງຢູທູບ. ຫຼັງຈາກທີ່ຮຽນຈົບປະລິນຍາຕີແລ້ວ ແລ້ວກະມີແບບວ່າຢາກໄປຕໍ່ປະລິນຍາໂທບໍ່ ຄືຢາກຮຽນຕໍ່ບໍ່ຫັ້ນນະ ກໍຄືຕາມທີ່ຕັ້ງໃຈໄວ້ຫັ້ນນະ ເຈນກໍຢາກຮຽນຕໍ່ ແຕ່ວ່າ ນະ ປັດຈຸບັນນີ້ນະ ສິ່ງທີ່ເຈນໄດ້ຕັ້ງເປົ້າໝາຍ ແລ້ວກະຢາກຈະເຮັດໃຫ້ໄດ້ເລີຍ ກໍຄືຢາກເຮັດບ້ານໃຫ້ແມ່ ຢູ່ທີ່ລາວ ຢູ່ທີ່ ສປປ ລາວ ເພາະວ່າເຈນກັບແມ່ຫັ້ນນະ ຍັງບໍ່ທັນໄດ້ມີບ້ານເນາະ ເວລາທີ່ກັບໄປລາວນະ ກໍຈະໄປຢູ່ບ້ານພໍ່ໃຫຍ່ກັບແມ່ໃຫຍ່ ກໍຄືເປັນບ້ານແບບ ບ້ານກົກບ້ານເຄົ້າ ກໍຈະເອີ້ນນະ ຢູ່ລາວເພິ່ນຈະເອີ້ນວ່າເຮືອນກົກເຮືອນເຄົ້າຊີ້ນະ ກໍຈະໄປຢູ່ບ້ານຫຼັງນັ້ນ ກໍຄືທຸກຄົນທີ່ແບບກັບໄປຈາກກຸງເທບຫັ້ນນະ ກໍຈະໄປຢູ່ພຸ້ນ ແຕ່ວ່າແມ່ເຈນຫັ້ນ ປີໜຶ່ງເພິ່ນຈະກັບບ້ານເທື່ອໜຶ່ງ ຫຼື ສອງເທື່ອເທົ່ານັ້ນ ໄດ້ເມືອບ້ານແຕ່ລະເທື່ອກໍໄປຢູ່ເຮືອນແມ່ໃຫຍ່ ກໍຍັງບໍ່ທັນໄດ້ມີເຮືອນເປັນຂອງຕົວເອງ ກໍຄືນັ້ນແຫຼະ ຢາກຈະມີເຮືອນໃຫ້ແມ່ ເພາະວ່າໜຶ່ງຄືຖ້າມື້ໜຶ່ງທີ່ແບບແມ່ເຮັດງານບໍ່ໄດ້ແລ້ວຫັ້ນນະ ກໍຈະໄປຢູ່ ກໍຈະໄດ້ແບບກັບເມືອຢູ່ບ້ານ ແລ້ວກະເມືອຢູ່ເຮືອນ ຢ່າງໜ້ອຍໆກໍເຮັດໄວ້ ເຖິງຊິແບບຢູ່ຫຼືບໍ່ຢູ່ ກໍຢ່າງໜ້ອຍໆເຮົາມີເຮືອນໄວ້ຫັ້ນນະ ມັນກໍອຸ່ນໃຈເນາະ ບໍ່ວ່າແບບເຮົາພ້ອມມື້ໃດ ຫຼືວ່າເຮົາຢາກເມືອພັກຜ່ອນ ຄືຖ້າສົມມຸດວ່າແມ່ຢາກເມືອພັກຜ່ອນມື້ໃດຫັ້ນນະ ຢາກພັກຜ່ອນມື້ໃດກໍເມືອ ແລ້ວກໍເພາະວ່າເຮົາມີບ້ານມີເຮືອນແລ້ວຫັ້ນນະ ເປັນເປົ້າໝາຍແລກຂອງເຈນເລີຍກໍວ່າໄດ້. ແລ້ວກໍຖ້າສົມມຸດວ່າຫຼັງຈາກທີ່ເຮັດເຮືອນແລ້ວເນາະ ຫຼັງຈາກທີ່ເຮັດເຮືອນແລ້ວ ເຈນກໍ ຖ້າສົມມຸດວ່າມີໂອກາດໄດ້ຕໍ່ປະລິນຍາໂທຫັ້ນນະ ເຈນກໍຢາກຕໍ່ ເພື່ອແບບ ເພື່ອເຮົາຈະໄດ້ແບບຄວາມຮູ້ອີກລະດັບໜຶ່ງ ກໍຄືລະດັບປະລິນຍາໂທ. ຍັງບໍ່ທັນໄດ້ຮູ້ວ່າຈະຕໍ່ໃນສາຂາວິຊາຫຍັງຫັ້ນນະ ແຕ່ວ່ານີ້ແຫຼະ ສິ່ງທີ່ແບບວາງແຜນໄວ້ກໍຈະເປັນປະມານນີ້. ແຕ່ວ່າຕອນນີ້ນະ ເຈນກະເຮັດງານ ແລ້ວກະເກັບເງິນ ນີ້ແຫຼະ ເປັນການຖ່າຍຄລິບ ຣີວົງຣີວິວຂອງເຈນໄປຫັ້ນແຫຼະ ກະເປັນງານຂອງເຈນອີກຢ່າງໜຶ່ງ. ສຳລັບຫຼາຍໆຄົນທີ່ຕິດຕາມເຈນມາຕັ້ງແຕ່ຕອນທີ່ເຈນຮຽນປີໜຶ່ງຫັ້ນນະ ຕັ້ງແຕ່ປີໜຶ່ງຈົນຮອດຮຽນຈົບ ແລ້ວກະຈົນຮອດມາທຸກມື້ນີ້ຫັ້ນນະ ເຈນກໍຮູ້ສຶກວ່າ ເອີຍ ເຈນດີໃຈທີ່ຫຼາຍໆຄົນທີ່ແບບເປັນກຳລັງໃຈໃຫ້ຕັ້ງແຕ່ຕອນພຸ້ນຈົນມາຮອດຕອນພີ້ຫັ້ນນະ. ກໍຈະພະຍາຍາມເຮັດຄລິບໃຫ້ດີທີ່ສຸດເທົ່າທີ່ເຈນຈະເຮັດໄດ້. ກໍຝາກຕິດຕາມເຈນແດ່ເດີ. ເຈນນີ້ກໍຍັງເປັນເຈນນີ້ຄືເກົ່າ ບໍ່ໄດ້ປ່ຽນໄປ ຫຼື ອີ່ຫຍັງແຕ່ຢ່າງໃດເລີຍ. ຖາມວ່າພັດທະນາຂຶ້ນຈາກແຕ່ເກົ່າບໍ່? ເຈນກໍຮູ້ສຶກວ່າເຈນພັດທະນາຂຶ້ນໃນຫຼາຍໆດ້ານ ບໍ່ວ່າຈະເປັນການເວົ້າ ແລ້ວກໍການເຂົ້າສັງຄົມໃນສັງຄົມເມືອງໃຫຍ່ເນາະ. ເພາະວ່າຕັ້ງແຕ່ເຈນມາແລກໆຫັ້ນນະ ຕັ້ງແຕ່ເຈນມາແບບຢູ່ໄທແລກໆນະ ແທບຈະໄປເດີນທາງອີ່ຫຍັງແບບ ເດີນທາງໂດຍລົດ ໄຟຟ້າບໍ່ຄ່ອຍໄດ້ເປັນເລີຍ. ແຕ່ວ່າປັດຈຸບັນນີ້ຫັ້ນນະ ກໍຮູ້ສຶກວ່າເກັ່ງຂຶ້ນ ແລ້ວກະໄປຫັ້ນໄປນີ້ດ້ວຍຕົວເອງໄດ້ແລ້ວ. ແຕ່ກີ້ຫັ້ນນະຈະມີອາຄອຍແບບ ຄອຍໄປຮັບໄປສົ່ງ ແຕ່ປັດຈຸບັນນີ້ຫັ້ນນະ ຮູ້ສຶກວ່າຕົວເອງກໍພັດທະນາຂຶ້ນຫຼາຍ ຫຼາຍໆເລີຍແຫຼະ. ການເຂົ້າມາຮຽນໃນລະດັບມະຫາໄລແບບ ສຳລັບເຈນນະຄະ ເຈນຮູ້ສຶກວ່າມີຜົນດີເລີຍອະ ມີຜົນດີ ເຮັດໃຫ້ຊີວິດແບບດີຂຶ້ນຫຼາຍເລີຍກໍວ່າໄດ້. ຖ້າຍ້ອນກັບໄປໃນມື້ທີ່ແບບເຈນກຳລັງແບບ 50-50 ກັບຕົວເອງ ລະຫວ່າງຮຽນ ແລ້ວກໍເຮັດງານຫັ້ນນະ ຖ້າເກີດວ່າສິ່ງທີ່ຢາກຈະບອກຕົວເອງໄດ້ກໍຄືແບບ ໃຫ້ເຈົ້າຮຽນ ແບບໃຫ້ເຈົ້າຕັດສິນໃຈຮຽນເລີຍ ເພາະວ່າສິ່ງທີ່ຖ້າເຈົ້າຂ້າງໜ້າຫັ້ນນະ ມັນຫຼາຍຢ່າງແຮງ ບໍ່ວ່າຈະປະສົບການ ແລ້ວກະໝູ່ເພື່ອນ. ເຈນຮູ້ສຶກວ່າເຈນກໍພູມໃຈກັບຕົວເອງໃນລະດັບໜຶ່ງ ພູມໃຈເລີຍແຫຼະ ພູມໃຈ ເພາະວ່າຮູ້ສຶກວ່າ ເອີຍ ແບບການສຶກສາຫັ້ນນະ ມັນເຮັດໃຫ້ຜູ້ຍິງຄົນໜຶ່ງນະ ເດັກນ້ອຍຄົນໜຶ່ງເນາະ ຈາກທີ່ເປັນເດັກນ້ອຍທຳມະດາໆ ທີ່ແບບຢູ່ຕາມແບບເຂ ເຂດນອກໆຫັ້ນນະ ເຂດນອກໆເມືອງແດ່ຫັ້ນນະ ແລ້ວເຂົາມາໃຊ້ຊີວິດໃນກຸງເທບ ແລ້ວກະຈົນແບບຫຼໍ່ຫຼອມໃຫ້ລາວເປັນຜູ້ຍິງທີ່ແບບຜູ້ໃຫຍ່ຂຶ້ນ ແລ້ວກະຮູ້ຈັກຄິດ ຮູ້ຈັກພາຕົວເອງໄປໃນທີ່ຕ່າງໆ ທີ່ແບບບໍ່ເຄີຍຄິດເລີຍວ່າຊິໄດ້ແບບພາຕົວເອງໄປທ່ຽວຫັ້ນທ່ຽວນີ້ ຢາກຈະພາຕົວເອງໄປທ່ຽວຕ່າງປະເທດ ຢາກໄປທ່ຽວແບບເມືອງທີ່ເປັນຫິມະ ຢາກໄປເບິ່ງອີ່ຫຍັງຫຼາຍໆຢ່າງທີ່ແບບແຕກຕ່າງຈາກບ້ານເຮົາ ແຕກຕ່າງຈາກອັນ ຄືຈັ່ງປະເທດໄທນີ້ກໍຄືເຫັນແລ້ວແມ່ນບໍ່ ປະເທດລາວເຮົາກໍເຫັນແລ້ວຈັ່ງຊີ້ນະ ຢາກໄປເຫັນຕ່າງປະເທດ ບໍ່ວ່າຈະເປັນປະເທດທີ່ແບບອັນຫິມະຕົກ ເຊັ່ນວ່າອັນຍີ່ປຸ່ນ ຫຼືວ່າຈີນຈັ່ງຊີ້ນະ ຢາກໄປແບບໄປເຫັນ ໄປເມືອງເຂົາເຈົ້າ ຫຼືວ່າຝຣັ່ງເສດຈັ່ງຊີ້ ຢາກໄປ ເພາະວ່າເກີດມາຊາດໜຶ່ງຊາດດຽວເນາະ. ແລະນີ້ກໍເປັນເລື່ອງລາວຂອງເຈນຫຼັງຈາກທີ່ຮຽນຈົບແລ້ວເນາະ ກໍມາອັບເດດໃຫ້ພີ່ໆໄດ້ແບບຕິດຕາມກັນຕໍ່ໄປວ່າຈະເປັນແນວໃດ ຫຼັງຈາກທີ່ຮຽນຈົບມາແລ້ວ ເຈນນີ້ເປັນແບບໃດຫັ້ນນະ ກໍມາອັບເດດແບບຄ່າວໆໃຫ້ເບິ່ງ. ແຕ່ຫຼັງຈາກນີ້ຫັ້ນນະ ຖ້າເກີດວ່າຢາກໃຫ້ເຈນເຮັດຄອນເທັນຫຍັງ ຫຼືວ່າໄປໃສ ໄປທ່ຽວຫັ້ນທ່ຽວນີ້ໃສຫັ້ນນະ ກໍສາມາດແນະນຳເຈນໄດ້ເດີ ແບບແນະນຳຫັ້ນນະ ຄອມເມັນແນະນຳເຈນໄດ້ ເຈນກໍຝາກເປັນກຳລັງໃຈໃຫ້ເຈນແດ່ເດີ ຝາກກົດຕິດຕາມຊ່ອງຢູທູບເຈນນີ້ ລູກຄຶ່ງໄທລາວແດ່ເດີ. ນີ້ກໍຈະເປັນຊ່ອງຂອງເຈນເລີຍ ແຕ່ຫາກໍຈະເປັນຊ່ອງແບບນ້ອຍໆຫັ້ນນະ ທີ່ແບບກຳລັງຊິແບບໄຕ່ເຕົ້າຂຶ້ນໄປເປັນຊ່ອງໃຫຍ່ໃນອະນາຄົດ. ບາຍບາຍ ສະຫວັດດີຄ່ະ.